ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་འཚལ། གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ཞེས་འཆད་པར་བྱེད་པའི་མེ་ཏོག་ཨུ་དུམ་ཝཱ་རའི་ཧ་ལམ་ཡངས་པོར་བྱས་ཏེ། གང་ཞིག་ཞུ་བར་བྱ་བའི་སྙིང་པོ། ད་རྒྱལ་སྲས་བདག་ཉིད་ཆེན་པོ་ཞི་བ་ལྷ་དེ་ཉིད་ཀྱིས་མཛད་པའི་དེ་ནི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བའི་དེ་ནི་གཞུང་བཟང་ཡིད་བཞིན་གྱི་ནོར་བུ་དབང་གི་རྒྱལ་པོ་ལྟ་བུ། འདི་ཉིད་དེ་ནི་ཞུ་བར་བྱེད་པ་ལ་སྐབས་སུ་བབ་པ་ཡིན་ལ། དེ་ལ་ཡང་ཐོག་མཐའ་བར་གསུམ་དུ་དགེ་བའི་རྒྱན་ཡོད་པའི་ནང་ན་དེ་ནི་ཐོག་མར་དགེ་བ་ཀླད་ཀྱི་དོན་ཞུས་ཟིན། དེ་ལས་བར་དུ་དགེ་བ་གཞུང་གི་དོན་ལ་ཡང་ནི་བྱང་ཆུབ་སེམས་མཆོག་རིན་པོ་ཆེ་མ་སྐྱེས་པ་རྣམས་ཀྱི་སྐྱེ་ཞིང་སྐྱེས་པ་ཉམས་པ་མེད་པ་ཡང་གོང་ནས་གོང་དུ་འཕེལ་བར་ཤོག་གསུངས་པ་ནང་བཞིན་ནི། དེ་ནི་བྱང་ཆུབ་ཀྱི་སེམས་རིན་པོ་ཆེ་མ་སྐྱེས་པར་སྐྱེད་པར་བྱེད་པའི་ལེའུ་གསུམ། སྐྱེས་པ་མི་ཉམས་པར་བྱེད་པའི་ལེའུ་གསུམ། མི་ཉམས་པར་གོང་ནས་གོང་དུ་འཕེལ་བར་བྱེད་པའི་ལེའུ་གསུམ། དེ་ལྟར་སྤེལ་བའི་ནི་དགེ་རྩ་ནི་གཞན་དོན་དུ་བསྔོ་བའི་ལེའུ་དང་བཅས་ཏེ། དེ་ནི་ལེའུ་10འི་བདག་ཉིད་ས་བཅད་བཞིའི་ཁོངས་སུ་བསྡུས་ཏེ་བསྟན་པར་བྱེད་པ་དེའི་ནང་ནས་དེ་ནི་ས་བཅད་གཉིས་པ་དེ་ནི་ང་དང་བྱང་ཆུབ་ཀྱི་སེམས་རིན་པོ་ཆེ་སྐྱེས་པ་མི་ཉམས་པར་བྱེད་པའི་ལེའུ་གསུམ་པོ་ཞུ་ཅིག་དང་ཡིན་ནོག། དེའི་ནང་ནས་ཡང་དེ་ནི་བག་ཡོད་བསྟན་པའི་ལེའུ་སོང་སྟེ་ལ་ད་ཤེས་བཞིན་གྱི་ལེའུ་མདང་ནས་ང་དང་ཞུ་ཅིག་དང་ཡིན་ནོག། ད་དེའི་ནང་ནས་ཡང་དེ་ནི་ཤེས་བཞིན་གྱི་ལེའུ་དེ་ལ་ཡང་དེ་ནི་མདོར་བསྟན་པ་དང་རྒྱས་པར་བཤད་པ་མང་པོ་ཡོད་པའི་ནང་ན། དེ་ནི་ད་རྒྱས་པར་བཤད་པ་ལ་སྐབས་སུ་བབ་པ་ཡིན་ནོག། དེའི་ནང་ན་ལས་དེ་ནི་ད་རྒྱས་པར་བཤད་པ་ལ་ཡང་དེ་ནི་ཡང་ས་བཅད་རྣམ་པ་བཞིའི་ནང་ཕེ་མཛད་དེ་ལས། དེ་ནི་བསླབ་པ་སྲུང་ཅེས་སི་ཕིའ་སེམས་སྲུང་དགོས་ཚུལ། སེམས་སྲུང་ཅེས་སི་ཕིའ་དྲན་ཤེས་བསྟེན་དགོས་ཚུལ། དེ་ནི་དྲན་ཤེས་བཞིན་དང་ལྡན་པའི་སྒོ་ནས་བློ་སྦྱོང་བྱེད་པ་སློབ་ཚུལ། དེ་ནི་སྒྲུབ་པ་ཕུན་སུམ་ཚོགས་པའི་ཡན་ལག་ཅན་བསྟན་པ་དང་བཅས་ཏེ། དེ་ནི་ས་བཅད་བཞི་ཡོད་པའི་ནང་ན་ལས་དེ་ནི་ད་ང་དང་ས་བཅད་གསུམ་པ་བོ་ཡིན་ནོག། ས་བཅད་གསུམ་པ་དྲན་ཤེས་བཞིན་དང་ལྡན་པའི་སྒོ་ནས་བློ་སྦྱོང་གི་སྤྱོད་པ་ལ་སློབ་ཚུལ་ཟེར་མཁན་བོ་ང་དང་ཞུ་ཅིག་དང་ཡིན་ནོག། འོ་ད་དྲན་ཤེས་བཞིན་དང་ལྡན་པའི་བློ་སྦྱོང་གི་སྤྱོད་པ་སློབ་ཚུལ་བོ་ལའང་དེ་ནི་ད་ཚུལ་ཁྲིམས་གསུམ་གྱི་སྒོ་ནས་དེ་ནི་ཚུལ་བཞིན་དུ་སྲུང་ཚུལ་ཡོད་པའི་ནང་ནས་ལས་ད་དེ་ཡང་དེ་ནི་ཉེས་སྤྱོད་སྡོམ་པའི་ཚུལ་ཁྲིམས། དེ་ནས་དགེ་བ་ཆུད་ཟོས་ཀྱི་ཚུལ་ཁྲིམས། སེམས་ཅན་དོན་བྱེད་ཀྱི་ཚུལ་ཁྲིམས་གསུམ་ཡོད་པའི་ནང་ནས་ལས། དེ་ནས་གཉིས་པ་ཞུས་ཟིན་དེ་ལས་དེ་ནས་གསུམ་པ། དེ་ནས་སེམས་ཅན་དོན་བྱེད་ཀྱི་ཚུལ་ཁྲིམས་པོ་ཞུ་བའི་སྐབས་སུ་བབས་ཏེ་ཡིན་ནོག། ད་སེམས་ཅན་དོན་བྱེད་ཀྱི་ཚུལ་ཁྲིམས་ཞུ་བར་བྱེད་པ་དེ་ལ་ཡང་། དེ་ནི་ང་དང་གཞན་དོན་ལྷུར་ལེན་པ། དེ་ནས་ཟང་ཟིང་དང་ཆོས་ཀྱི་བསྡུ་བ། ཕ་རོལ་གྱིས་མ་དད་པར་སྲུང་བ་གསུམ་ཡོད་པའི་ནང་ནས་ད་དང་གཞན་དོན་ལྷུར་ལེན་པ་སོང་སྟེ་ལས། ཟང་ཟིང་དང་ཆོས་ཀྱི་བསྡུ་བ་སོང་སྟེ་ང་དང་སྦྱིན་པ་སྩལ་ཚུལ་ལ་སྐོར་བོ་ཞུ་ཅིག་དང་ཡིན་ནོག། ད་སྦྱིན་པ་སྩལ་ཚུལ་དེ་ལ་ཡང་དེ་ནི་ཟང་ཟིང་གི་སྦྱིན་པ་དང་ཆོས་ཀྱི་སྦྱིན་པ་གཉིས་ཡོད་པའི་ནང་ན་དེ་ནི་ཟང་ཟིང་གི་སྦྱིན་པ་བཏང་ཚུལ་བོ་དང་ཞུས་ཏེ་ལས། དེ་ནི་ཆོས་ཀྱི་སྦྱིན་པ་སྩལ་ཚུལ་ལ་སྐོར་བོ་ཞུ་ཅིག་དང་ཡིན་ནོག། འོ་ད་ཆོས་ཀྱི་སྦྱིན་པ་སྩལ་དང་སྩལ་ཚུལ་བོ་ལའང་། དེ་ནས་ད་རིམ་པ་ཤོ་ལོ་ཀ་ཁ་ཅིག་ཡོད་པའི་ནང་ནས་ལས་ད་དང་ཤོ་ལོ་ཀ་ཁ་ཅིག་ཞུས་ཚར་ཏེ་ད་དེ་རིང་དེ་ནས་ཆོས་ཀྱི་སྦྱིན་པའི་ཤོ་ལོ་ཀ་ཐ་མ་བོ་ཡིན་ནོག། འོ་ད་དེ་ཤོ་ལོ་ཀ་ཐ་མ་ཞུ་བར་བྱེད་པ་དེ་ལ་དེ་ནས་ཡང་རྒྱལ་སྲས་བདག་ཉིད་ཆེན་པོ་ཞི་བ་ལྷའི་ཞལ་ནས། ནི་ཟུག་གསུངས་མཛད་དེ་ནོག་ཡ་ལེ། ངེད་ཅག་ཚང་མས་ཕྱག་ཕུལ་ཏེ་ཡོད་མཁན་ནི་འདི་ནི་ཡིན་ན་ཕྱག་དཔེ་བོ་ལ་གཟིགས་ཏེ་ལེ། རྒྱ་ཆེན་ཆོས་ཀྱི་སྣོད་གྱུར་པ། དམ་པའི་ཆོས་ལ་སྦྱར་མི་བྱ། སྤྱོད་པ་ཡོངས་སུ་དོར་མི་བྱ། མདོ་དང་སྔགས་ཀྱིས་དྲན་མི་བྱ། འོ་ད་དེ་བོ་ཅི་གསུངས་མཛད་དེ་ནོག་ཞུ་ན། རྒྱ་ཆེན་ཆོས་ཀྱི་སྣོད་གྱུར་པ་གསུངས་མཁན་བོ། འོ་ད་ང་དང་ཐེག་པ་ཆེན་པོའི་རིགས་ཅན་དབང་པོ་རྣོན་པོ། དེ་ནས་ཟབ་པ་སྟོང་པ་ཉིད་དང་རྒྱ་ཆེ་བ་དེ་ནི་ས་ལམ་གྱི་རྣམ་གཞག་རྒྱ་ཆེན་མོ་དེ་ནི་ཐུགས་བསམ་རྒྱ་ཆེན་མོ་ཡོད་མཁན། དེ་ཙོགས་དེ་ནི་ཐེག་པ་ཆེན་པོའི་སྣོད་མཆོག་ཏུ་གྱུར་པའི་དེ་ནི་རིགས་ཅན། དེ་ཙོགས་དེ་ནི་མཆོག་ཏུ་གྱུར་པའི་སྣོད་དུ་གྱུར་ཏེ་ཡོད་མཁན་ཞུ་ན་ད་ཆོས་ཡང་དག་པ་ཞུ་ཅེས་སི་སྣོད། སྣོད་ཟེར་ན་ད་ང་དང་སུ་བྱ་ཞུ་ཅེས་སི་དེ་ནི་འདོན་ཁྱོག་ཙོགས་པོ་ཞུ་ནོག་ལེ། ད་དམ་པའི་ཆོས་སི་བདུད་རྩི་དེ་ནི་བླུགས་སའི་སྣོད་བཟང་པོ། དཔེ་བོར་ན་ང་དང་སེང་གེའི་འོ་མའོ། དེ་ནི་རིན་པོ་ཆེའི་སྣོད་ལ་མ་གཏོགས་པའི་དེ་ནི་ང་དང་རྫ་མའི་སྣོད་ལ་སོགས་པ་དེ་ཟུག་ལ་དེ་ནི་བླུགས་བཏང་ན་དེ་ནི་ཞིག་ཆ་ནོག། འོ་ད་དེ་ཙོགས་ལ་ནི། དེ་ནི་ད་དམ་པའི་ཐེག་པ་ཆེན་པོའི་སྣོད་མཆོག་ཏུ་གྱུར་པ། འོ་ད་དེ་ཟུག་ཡོད་ན། ཡང་དམན་པའི་ཆོས་ལ་སྦྱར་མི་བྱ་གསུངས་ཏེ། འོ་ད་ཆོས་དམན་པ་ཞུས་ཏེ་ད་ནི་ཐེག་པ་ཆུང་ངུའི་དེ་ནི་ཆོས་ནི་ཉན་ཐོས་རང་རྒྱལ་ལས་ལམ་མ་སྦྱར་ཏེ། དེ་ནི་དེ་ཟུག་གི་དེ་ནི་ཆོས་སྟན་ནི་བོར་ཤེས་མ་ནོག། ཁོ་རང་དེ་ནི་ཐེག་པ་ཆེན་པོའི་ཆོས་ལ་མོས་ས་ན་དེ་ནི་ཐེག་པ་ཆེན་པོའི་ཆོས་ཁོ་རང་སྟན་ན་མཛད་དེ་ལམ་བཟང་པོ་ཁྱེར་ར་མཛད་དགོས་ས་ནོག། གལ་ཏེ་སྦྱར་ན་དེ་ཙོགས་དེ་ནི་ཐེག་པ་ཆེན་པོའི་ཆོས་ལ་མོས་མཁན་ཅིག་དེ་ནི་ཡང་ཉན་རང་དེ་ནི་ཆོས་རང་སྦྱར་ཏེ་དེ་ཙོགས་ལམ་བོར་ན་དེ་ནི་ཡང་རྩ་ལྟུང་ཕོག་ཅེས་སི་འཇིགས་པའང་ཡོད་ཀ་ནོག། དེ་སོང་པ་སང་དེ་ནི་ད་ཤེས་རབ་ཅན་རིག་པ་ཅན་བསམ་པ་རྒྱ་ཆེན་མོ་ཡོད་མཁན་ཀུན་ན་ལེ། དེ་ནི་ཆོས་མ་རྒྱལ་ལ་དེ་ནི་གཞུང་ཚང་མ་དེ་ནི་ཉམས་ལེན་བཅོ་ཐུབ་ཅེས་ཡོད་མཁན་ཐོས་བསམ་སྒོམ་གསུམ་ཚུལ་བཞིན་དུ་བཅོ་ཐུབ་ཅེས་ཡོད་མཁན་ཀུན་ན་དེ་ནི་ཡང་ཆོས་ལོག་བཅུག་ཅིག་དང་དེ་ང་དང་བོར་ཤེས་པོའང་རྒྱལ་ལ་མ་ནོག་ཟེར་ཏེ་ཁོ་རང་ཐོས་བསམ་སྒོམ་གསུམ་ཚད་ལྡན་ཅིག་དེ་ནི་མཛད་ཅེས་སི་ནི་ནུས་པ་ཡོད་མཁན་ཅིག་ཨ་ལེ། དེ་ནི་ང་དང་ཆོས་སིལ་བ་འགྲིག་ག་ནོག་ཟེར་ར་ཙོགས་ལོག་ཅིག་ཅིག་སྟོན་ཏེ་བོར་ཤེས་དེ་ཚོའང་དེ་ནི་འགྲིག་ག་མ་ནོག། ཡང་དད་པ་ཅན་ཡོད་ན། ཡང་དད་པ་ཅན་མོས་པ་ཅན་དབང་པོ་རྟུལ་པོ་ཡོད་ན། ཡང་དེ་གུན་ལ་ཡང་ཁོ་རང་ང་དགོས་པའི་ཆོས་ཟབ་མོ་ཟབ་མོ་ཙི་ཟུག་སྒྲུབ་ཅེས་ནི་བསྟན་དགོས་ཤེས་མ་གཏོགས་པའི་ཁྱེད་རང་དེ་ཙམ་གྱིས་འགྲིག་ཅེས་མ་ནོག་ཟེར་ཏེ་མགོ་སྐོར་ན་འགྲིག་ཅེས་མ་ནོག་མོལ་ལ། འོ་ད་དེ་ཟུག་གི་ཐོག་ནས་ད་ང་དང་ཅི་ན་མེད་ན་དད་པ་ཅན་ཅིག་ཡིན་ན་དེ་ནི་ང་དང་ལྟ་བ་ཟབ་མོ་གཙོ་བོ་བཅོས་ཏེ་བཤད་དགོས་ཤེས། འོ་ད་དུས་དང་མཐུན་པ་ནི་སེམས་ཅན་ནི་རྒྱུད་ཚོད་དང་མཐུན་པའི་དེ་ནི་ད་དེ་ཟུག་གི་སྒོ་ནས་དེ་ནི་བསྟན་དགོས་ཤེས་ཡིན་མ་གཏོགས་པའི་དེ་ནི་དགེ་བའི་ཕན་ཡོན་དང་སྡིག་པའི་ཉེས་དམིགས་ལ་སོགས་པ། དེ་ནི་ལས་འབྲས་ཀྱི་སྤྱོད་པ། དེ་ནི་དེ་གུན་ནང་དེ་ནི་ཞིབ་གསལ་བཅོས་ཏེ། དེ་ནི་ང་དང་བསྟན་དགོས་ཤེས་ཡིན་མ་གཏོགས་པའི་དེ་ནི་ཡང་ང་དང་དེ་ཟུག་གི་དེ་ནི་ད་སྤྱོད་པ་ཡོངས་སུ་འདོར་མི་བྱ་གསུང་མཁན་པོ། ད་སོ་སོ་ནི་སེམས་ཅན་ད་གདུལ་བྱ་ཐུན་མོང་དབང་དུ་དེ་ནི་ལས་རྒྱུ་འབྲས་གཙོ་བོར་བྱས་ཏེ་དེ་ནི་བཤད་ད་མཛད་ཅེས་ཡིན་ནོག་ལ། དེ་ཏན་ཏན་ང་དང་ཡང་དེ་ནི་དགེ་སྡིག་རྒྱུ་འབྲས་གཙོ་བོར་བྱས་ཏེ་བཤད་དགོས་ཤེས་པོ་མ་ཁག་ཅན་ཡིན་ནོག་གསུངས་ནོག། སྤྱོད་པ་ཡོངས་སུ་འདོར་མི་བྱ་གསུངས་ཏེ། ད་བྱང་ཆུབ་སེམས་དཔའི་སྤྱོད་པ་ནི་རྒྱ་ཆེན་པོ་དེ་ཟུག་སྤྱད་དང་མཛད་ཐུབ་མཁན་དེ་ཟུག་གི་གང་ཟག་ཡོད་ན། དེ་ནི་དག་སང་ལོ་ཡོད་མཁན་ན་ནི་ཤེས་རབ་ཅན་ལ་སོགས་པ་དེ་ཟུག་གི་དེ་ནི་ནུས་པ་ཆེན་མོ་ཡོད་མཁན་དེ་ཟུག་ཡིན་ན། ནི་ཡང་ཐོས་བསམ་སྒོམ་གསུམ་རྒྱ་ཆེན་མོ་མཛད་ཅེས་སི་ཕི་ཡ། དེ་ནི་ཡང་ང་དང་ལམ་བཟང་པོ་ཁྲིད་དེ་མཛད་དགོས་ས་ནོག། དེ་མ་ཡིན་པའི་དེ་ནི་ནུས་པ་ཤེས་རབ་ཡོད་དེ་ཅིག་དང་། དེ་ནི་ང་དང་ད་རྡོ་རྗེ་གཅོད་པ་ཀློག་པ་འགྲིག་ག་ནོག། དེ་ན་ཙོགས་ལ་ང་དང་ཀང་ཀ་ནི་བསགས་པ་འགྲིག་ག་ནོག། མ་ཎི་བཛྲ་བསགས་ན་འགྲིག་ག་ནོག་ཟེར་ཏེ། འོ་ད་ ང་དང་ནི་རྡོ་རྗེ་གཅོད་པ་ཟེར་བ་སང་དེ་ནི་ཅི་ཚང་མ་འགྲིག་ག་ནོག་ཟེར་ཏེ་དེ་ནི་ང་དང་མ་བོར་ར་དེ་ནི་སངས་རྒྱས་བཀའ་དྲིན་ཅན་ནི་སྟན་ན་མཛད་དེ་ཡོད་མཁན་ནི་དེ་ནི་གཞུང་རྒྱ་ཆེན་པོ་ལ་དེ་ནི་ང་དང་ཐོས་བསམ་མཛད་དགོས་ཤེས་མ་ཁག་ཅན་ཡིན་ནོག། ཡང་དེ་ཙོགས་དེ་ནི་ནུས་པ་མེད་མཁན་དབང་པོ་རྟུལ་པོ་ཙོགས་དེ་ནི་ཡང་གཞུང་མང་པོ་མི་ཤེས་མཁན་དེ་ཟུག་ཡོད་ན་ནི་དེ་ནི་ཡང་གཟུངས་སྔགས་ཕན་ཡོན་དེ་ཟུག་གསུངས་ཏེ་ལས་ནི་གཟུངས་སྔགས་ཚང་མ་བྱིན་རླབས་བསམ་གྱིས་མི་ཁྱབ་པ་ཡོད་དེ་ནོག། འོ་ད་དེ་གསུངས་པ་སང་དེ་དེའུ་ནང་དེ་ནི་ཡང་བཀག་མ་བཀག་པ་ནི་འོ་ད་དགེ་བ་ཕྲ་ཞིང་ཕྲ་བ་ནི་སྒྲུབ་ཅི་ཐུབ་བཅོས་ཏེ་དེ་ནི་སྒྲུབ་ཅིག་བཅོས་ཏེ་དེ་ནི་ལྷ་བ་མཛད་ཅེས། འོ་ད་དེ་ཚོ་གི་དེ་ནི་ཐབས་མཁས་པའི་སྒོ་ནས་མཁྱེན་དགོས་ཤེས་མ་ཁག་ཅན་ཡིན་ནོག་གསུངས་ཏེ་ནོག། སྤྱོད་པ་ཡོངས་སུ་འདོར་མི་བྱ་གསུངས་ཏེ་ནོག། རྒྱལ་མཚན་ཆོས་ཀྱི་སྣོད་གྱུར་པ། སྤྱོད་པ་ཡོངས་སུ་འདོར་མི་བྱ། མདོ་དང་སྔགས་ཀྱིས་བཀྲིད་མི་བྱ། སོ་ད་མདོ་དང་སྔགས་ཀྱིས་བཀྲིད་མི་བྱ་གསུང་མཁན་པོ་སྤྱིར་བཏང་ཁོ་རང་ཡིན་ན་གཞུང་ངོ་གསུངས་ཟེར་མཁན་ནང་བཞིན་ཡིན་ན་ལེ། ད་བྱང་ཆུབ་སེམས་དཔའི་སྤྱོད་པ་རྒྱ་ཆེན་མོ་དེ་ནི་སྤྱོད་ནུས་པའི་གང་ཟག་དེ་ཟུག་ཡོད་ན་དེ་ནི་ཕན་ཡོན་ཅན་གྱི་མདོ་དེ་ནི་ང་དང་ད་རྡོ་རྗེ་གཅོད་པ་ལ་སོགས་པ་ད་དེ་ཟུག་གི་མདོ་ཕན་ཡོན་ཅན་མང་པོ་ཡོང་ནོག་ལེ། འོ་ད་དེ་ཙ་པིག་ཞིག་སིལ་བ་དེ་ནི་འགྲིག་ག་ནོག། ཟེར་དེ་ནས་ཙོགས་ལ་ལས་དེ་ནི་ང་དང་གང་ག་ནི་ལ་སོགས་པ། དེ་ནས་གཟུངས་སྔགས་ཁྱད་པར་ཅན་བཟླས་ཏེ་འདུག་པ་འགྲིག་ག་ནོག་ཟེར་ཙོགས། དེ་ཙོགས་ཤིག་དེ་ནི་གྲོལ་ཐུབ་ཅེས་ཡིན་ནོག་ཟེར་ཏེ་དེ་ནི་འདུག་དགོས་ཤེས་མ་ནོག། དེ་ཙམ་ཅིག་གི་ཚིག་གིས་འགྲིག་མ་བཅུག་པ་དེ་ནི་ས་ལམ་མི་རྣམ་གཞག་ཚང་མ་རྒྱལ་ལ་བཅོས་ཏེ་དེ་ནི་བསྟན་ཏེ། ཤེས་རབ་ཅན་ཀུན་ཀུན་ལ། དེ་ནས་ཞིབ་གསལ་བཅོས་ཏེ་ང་དང་ཆོས་ནི་སངས་རྒྱས་སི་དེ་ནི་ས་ལམ་མི་རྣམ་གཞག་ཐེག་པ་རིམ་པ་དགུའི་དབྱེ་བ། དེ་ནས་ནང་བཞིན་ལ་དེ་ནི་དྲང་ངེས་ལྡེམ་དགོངས་ཞུས་ཏེ་ལ་དེ་ནི་དྲང་དོན་དང་ངེས་དོན་ད་དེ་ཟུག་གི་དེ་ནི་དབྱེ་བ་ཚང་མ་ཞིབ་གསལ་བཅོས་ཏེ། དེ་ནས་ད་དོན་དུ་དེ་ནས་གདུལ་བྱའི་རྒྱུད་ཚོད་དང་མཐུན་པའི་དེ་ནས་ཆོས་བསྟན་ཅེས། དེ་ཚོ་མཁྱེན་དགོས་ཤེས་པོ་མ་ཁག་ཅན་ཡིན་ནོག་གསུངས་ཏེ་ནོག་ཡ། འོ་ད་དེ་ཚགས་པ་དེ་ནས་ང་དང་ད་ཟང་ཟིང་གི་སྦྱིན་པ་དང་དེ་ནས་ཆོས་ཀྱི་སྦྱིན་པ་གཉིས་ཀ་དེ་ནས་ཡི་ག་ཞུས་ཚར་ཏེ་ནོག། ད་དག་ས་ཡིན་ན་ང་དང་འགྲེལ་ཆེན་ནི་ནང་གཟིགས་ན་ལེ། རྒྱ་ཆེན་ཆོས་ཀྱི་སྣོད་དུ་གྱུར་པ་ཐེག་པ་ཆེན་པོའི་རིགས་ཅན་ཉན་ཐོས་ཀྱི་ལམ་ནས་ཁྲིད་པ་ལྟ་བུ་དམན་པའི་ཆོས་ལ། ཉན་ཐོས་ཀྱི་ལམ་ནས་ལྟ་ཡི་མན་ནོག། ཉན་ཐོས་ཀྱི་ལམ་ལ་ཁྲིད་པ་ལྟ་བུ་ཟེར་ཏེ་ན་གོ་ཤེས་ལ་རྒྱལ་ལ་ཆ། ཉན་ཐོས་ཀྱི་ལམ་ནས་ཁྲིད་ན་ལྟ་བུ་རྒྱལ་ལ་ཆ་ཅེས་ཟེར་ནོག་པ་དེའུ་མན་ཀ་ནོག། ད་ཉན་ཐོས་ཀྱི་ལམ་མ་ཁྲིད་ན་དེ་ནི། ད་ཐེག་པ་ཆེན་པོའི་ཆོས་ལ་མོས་མཁན་པོ་དེ་ནི་ཉན་ཐོས་ཀྱི་ལམ་མ་ཁྲིད་དེ་ཁྱེར་ན། དེ་ནི་དམན་པའི་ཆོས་ལ་དེ་ནི་སྦྱར་སོང་སྟེ་ནོག་ལེ། དེ་ནི་མཆོག་གི་ཆོས་སྒྲུབ་ཐུབ་ཅིག་ཡོད་ནའང་དམན་པའི་ཆོས་ལ་དེ་ནི་སྦྱར་ན་དེ་བོ་ཆོག་ཅེས་མ་ནོག། དེ་ནི་དེ་ནི་རྩ་བའི་ལྟུང་བ་ཕོག་ཅེས་སི་ཉེས་པ་ཡོང་ནོག། ལྟུང་བ་འབྱུང་བར་གསུངས་པའི་ཕྱིར་རོ། འོ་ད་དེ་ན་ནི་དེ་སྡོམ་པའི་ཚུལ་ཁྲིམས་ཀྱི་སྤྱོད་པའང་ཡོངས་སུ་འདོར་བར་མི་བྱ། འོ་ད་སྡོམ་པའི་ཚུལ་ཁྲིམས་ཀྱི་སྤྱོད་པ་ནི་སྤྱོད་པ་བྱང་ཆུབ་སེམས་དཔའི་སྤྱོད་པ་ཚང་མ་དེ་ནི་འདོར་ཆོག་མ་ནོག། དེ་སྣོད་དུ་རུང་ཞིང་མདོ་སྡེ་དང་སྔགས་བཀླགས་པ་ཙམ་གྱིས་དག་པར་འགྱུར་རོ་ཞེས་མདོ་དང་སྔགས་ཀྱིས་གཞན་འདྲིད་པར་མི་བྱའོ། འོ་ད་དེ་ནི་ལགས་སོ་ང་ནང་གི་ཞུས་མཁན་ནང་བཞིན་ང་དང་རྡོ་རྗེ་གཅོད་པ་ཀློག་པ་འགྲིག་ག་ནོག། གང་ག་ནི་སོགས་པ་འགྲིག་ག་ནོག་ཟེར་ར་ཙམ་ཞིག་ལ་མ་བཞུགས་པ། དེ་ནི་དེ་ཚང་མའི་དོན་ཡོངས་སུ་རྫོགས་པ་ཤེས་ཤེས་དང་། དེ་ནི་ས་ལམ་མི་རྣམ་གཞག་ཆ་ཚང་མཁྱེན་དགོས་ཤེས། འོ་ད་དེ་ཚོ་བཅོས་ཏེ་དེ་ནི་རྒྱལ་ལ་བཅོས་ཏེ་དེ་ནི་ཆོས། དྲང་དོན་དང་ངེས་དོན་ཚང་མ་རྒྱལ་ལ་བཅོས་ཏེ་དེ་ནི་མཁྱེན་ཅེས་སི་ཐབས་ལ་དེ་ནི་ང་དང་ཆོས་བཤད་ད་མཛད་ཅེས་པོ་མ་ཕན་ཡོན་ཆེན་མོ། འོ་ད་ཐོས་པ་མ་རིག་མུན་སེལ་སྒྲོན་མེའི་མཆོག། ཡ་རབས་རྣམས་ཀྱི་བླང་དོར་འབྱེད་པའི་མིག་གསུངས་ཏེ་ཡོང་འདུག་ལ། འོ་ད་ཐོས་པ་དེ་ནི་ང་དང་གཞན་ལ་དེ་ནི་ཐོས་བཅུག་དགོས་ཤེས་མ་ཁག་ཅན་ཡིན་ནོག་གསུངས། མ་རིག་མུན་པ་སེལ་བའི་སྒྲོན་མེ་ཡིན་ནོག་མ་ལ། འོ་ད་མི་དགེ་བ་སྤོང་ནུས་པ་དགེ་བ་སྒྲུབ་ནུས་པ་ཚང་མ་ག་ཟུག་ག་འགྱུར་ར་ནོག་ཟེར་ན་ནི་ཐོས་པས་བྱ་སྟེ་འབྱུང་། འོ་ད་ཆོས་དང་འཇིག་རྟེན་ཅི་ཞིག་ཡིན་ནའང་ནི་བྱ་བ་ཅི་དང་ཅི་ཞིག་ཡིན་ནའང་ཐོས་པ་ ནི་ང་དང་ཐོས་ཏེ་དེ་ནི་ཐོས་བསམ་རྒྱ་ལ་ཡོད་ན་དེ་ནི་ང་དང་ཅི་ཚང་མ་དེ་ནི་སྟོན་ཐོག་རྒྱ་ཆེན་མོ་འགྲོ་ཅེས་སི་རྟེན་འབྲེལ་འགྲིག་ག་ནོག། འོ་ད་དེ་དེ་ནི་འགྲིག་ཅེས་སི་ཕིའ་ལས་དེ་ནི་ཆོས་སི་སྦྱིན་པའོ་མ་འཇིགས་པ་ཡིན་ནོག། འོ་ད་ཆོས་སི་སྦྱིན་པ་སལ་མཁན་དེ་ནི་ཆོས་སྟོན་པ་པོ་ལའང་བསོད་ནམས་ཆེན་མོ་ཡོད་དེ་ནོག་ལ། དེ་ནི་ཆོས་ཉན་ན་མཛད་མཁན་ཚང་མ་ལའང་བསོད་ནམས་ཆེན་མོ་ཡོད་དེ་ནོག། ཀ་ཟུག་ཟེར་ན་ལ་དེ་ནི་ང་དང་སངས་རྒྱས་བཀའ་དྲིན་ཅན་ནི་འོ་ད་ནི་གང་ཟག་གཉིས་ཀྱིས་ནི་དེ་ནི་བསོད་ནམས་ཆེན་པོ་བསགས་པ་ཡིན་ཏེ། གང་ཞེ་ན་གང་ཞིག་གུས་པས་ཆོས་ཉན་པ་དང་། གང་ཞིག་གུས་པས་ཆོས་བཤད་པའོ་གསུངས་ཏེ་དེ་ནི་གསུངས་མཛད་དེ་ཡོད་དེ་ནོག། འོ་ད་དེ་གསུངས་མཛད་མཁན་ནང་བཞིན་ནི་སུ་ཞིག་གིས་དེ་ནི་གུས་པ་དང་མཉམ་པོ་ཆོས་ཉན་ན་འགྲོ། སུ་ཞིག་གིས་གུས་པ་དང་མཉམ་པོ་ཆོས་བཤད་ད་འགྲོ། འོ་ད་དེ་རྒྱུད་ལ་དེ་ནི་བསོད་ནམས་བསམ་གྱིས་མི་ཁྱབ་པ་རྫོགས་ཐུབ་ཅེས་ཡིན་ནོག་གསུངས་ཏེ། འོ་ད་དེ་གསུངས་པ་སང་དེ་ནི་ང་དང་ཆོས་འཆད་ཉན་མཛད་དགོས་ཤེས་མ་ཁག་ཅན་ཡིན་ནོག། ད་དག་ས་ཨི་ཀ་དེ་ནི་ང་དང་སྦྱིན་པ་སྦྱིན་པའི་ནང་ནས་དེ་ནི་ཆོས་ཀྱི་སྦྱིན་པ་བོ་ཡིན་ནོག། ཆོས་ཀྱི་སྦྱིན་པ་དང་བཏང་ཚུལ་ནི་ཀ་ཟུག་ཅོས་ཏེ་ཆོས་ཉན་དགོས་ས། ཉན་མཁན་གུན་ནི་ཀ་ཟུག་ཅོས་ཏེ་ཉན་དགོས་ས། འཆད་པ་པོས་དེ་ནི་དུས་ཚོད་རྒྱུ་ཚད་དང་མཐུན་པའི་ཀ་ཟུག་བཤད་དགོས་ས་དེ་བོ་མ་ཞིབ་ཞིབ་གསལ་གསལ་ལ་མཉམ་པོ་བདེ་མོ་ཅོས་ཏེ་གསུངས་ཏེ་འདུག་ག་ལེ། འོ་ད་དེ་བོ་མི་ཀྱང་ཚང་མས་ཡང་ནས་ཡང་དུ་ཀློག་མཛད་དེ་དེ་ནས་ཐུགས་ཀྱི་ལ་བོར་ཏེ་དེ་ནི་ཉམས་ལེན་མཛད་ཅེས་ཞུ་ཅེས་དང་། ད་དེའི་སྟེང་ནས་ལས་ད་ང་དང་ད་ལུས་ངག་ཡིད་གསུམ་མའི་སྤྱོད་པ། དུས་རྒྱུན་ང་དང་དེ་ནི་འགྲུལ་ན་ཀ་ཟུག་འགྲུལ་དགོས་ས། ཟ་ན་ཀ་ཟུག་ཟ་དགོས་ས། འོ་ད་དེ་ན་ནང་བཞིན་ལ་གཉིད་ལོག་ན་ཀ་ཟུག་གཉིད་ལོག་དགོས་ས། འོ་ད་དེ་ཚང་མ་དེ་ནི་ཞིབ་གསལ་བཅོས་ཏེ་དེ་ནི་ཨི་སྤྱོད་འཇུག་གི་ནང་དེ་ནི་སྔོན་བྱོན་ནི་བྱང་ཆུབ་སེམས་དཔའ་ཚང་མས་མཛད་པའི་ཚུལ་ཀ་ཟུག་བཟང་པོ་ཡོད་འགྲོ། ཀ་ཟུག་མཛད་ད་ཡོད་འགྲོ། འོ་ད་དེ་འོན་དེ་ནི་ཨིན་ན་ཞིབ་གསལ་བཅོས་ཏེ་ང་དང་ཉམས་ལེན་མཛད་ཅེས་སི་ཕིའ་ལྟ་ན་མཛད་དེ་ཡོད་མཁན་ནི་བཅོས་ཏེ་ནི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་སོགས། ད་སྤྱོད་པ་ནི་བྱང་ཆུབ་སེམས་དཔའི་སྤྱོད་པ་བཟང་པོ་མོ་ང་དང་ཚང་མས་མཛད་ཅེས་སི་ཕིའ་ལས་དེ་ནི་ཞིབ་གསལ་བཅོས་ཏེ་ལྟ་ན་མཛད་དེ་ཡིན་ནོག། འོ་ད་དེ་སྐད་པ་དང་ད་ཨིན་ནས་ཐུར་ལ་ད་མདང་ང་དང་དེ་ནས་ས་བཅད་གསུམ་ཡོད་པའི་ནང་ནས་དེ་ནས་སེམས་ཅན་མ་དད་པ་སྲུང་བ་ཟེར་མཁན་པོ་ད། མ་དད་པ་སྲུང་བ་ཟེར་མཁན་པོ་ད། ད་ཡི་ཐུན་མོང་པའི་དེ་ནས་འདུལ་བའི་སྡེ་སྣོད་ལས་གསུངས་པའི་ཀུན་སྤྱོད་ཚང་མ་སོགས་ད་སྤྱོད་ལམ་ང་དང་ནི་ཐུན་མོང་པ་འདུལ་བའི་སྡེ་སྣོད་ལས་གསུངས་ཏེ་ཡོད་མཁན་ནི་དེ་ནས་ང་དང་ཀུན་སྤྱོད་དུས་རྒྱུན་ནི་སྤྱོད་ལམ་ཚང་མ་དེ་ནས་བྱང་ཆུབ་སེམས་དཔའ་རབ་ཏུ་བྱུང་བ་ཚང་མ་ལ་གནང་བའི་སྐབས་ཡོད་པ་མ་གཏོགས་པའི་སྲུང་དགོས་པ་ལ་གཞན་མ་དད་པ་སྐྱེད་པ་ཁྱིམ་པའི་སེམས་པས་ཀྱང་སྲུང་དགོས་སོ། ད་དེ་ཟུག་གི་དེ་ནི་རྒྱལ་ལ་ཅོས་ཏེ་མ་སྲུང་ན་ང་དང་ཁྱིམ་པ་ཡིན་ན། འོ་ད་དེ་ནི་ང་དང་རྒྱལ་ལ་ཅོས་ཏེ་ཁྲིམས་སྲུང་དགོས་ཤེས་མ་ཁག་ཅན་ཡིན་ནོག་མ་ལ། སྤྱོད་ལམ་བཟང་པོ་ཡོང་དགོས་ཤེས་མ་ཁག་ཅན་ཡིན་ནོག། ང་དང་མི་ཚེ་ནང་དེ་ནི་སྤྱོད་ལམ་བཟང་པོ་དགོས་ས་ནོག་ལ། འོ་ད་དེ་བོ་དེ་ནི་ཡོང་དགོས་ཤེས་ཡིན་ནོག་མ་ལ། འཇུ་དང་ཞི་བ་ལྷས་ཟུག་གསུངས་མཛད་དེ་ནོག་མ་ལ། སོ་ཤིང་དང་ནི་མཆིལ་མ་དག། དོར་བ་ན་ནི་དགབ་པར་བྱ། གཅི་ལ་སོགས་པ་ལོངས་སྤྱོད་པའི། ཆུ་དང་ཐང་ལ་དོར་བ་སྨད། ཁ་བཀང་བ་དང་སྒྲ་བཅས་དང་། ཁ་གདངས་ནས་ནི་བཟའ་མི་བྱ། གསུངས་ཏེ། འོ་ད་དེ་བོ་ཅི་གསུངས་མཛད་དེ་ནོག་མ་ན། བྱང་ཆུབ་སེམས་དཔའ་དེ་ནི་གཞན་གྱིས་མ་དད་པ་སྲུང་ན། དེ་ནི་བསོད་ནམས་ཆེན་མོ་ཐོབ་ཅེས་ཡིན་ནོག། མ་དད་པ་མ་སྲུང་ན་ཀ་ཏོ། དེ་ནི་གཞན་མ་ཚང་མས་དེ་ནི་སྡིག་པ་བསགས་ཅེས་སི་རྐྱེན་ལ་འགྱུར་ར་ནོག། ད་བྱང་ཆུབ་སེམས་དཔའ་ཟེར་མཁན་པོ་ཁེ་ཉེན་ཅན་ནི་ཞིང་ཞིག་གི་གྱུར་ཏེ་ཡོད་དེ་ནོག། འོ་ད་དེ་སོང་པ་སང་གཞན་མ་ནི་བསོད་ནམས་བསགས་ན། དེ་ནི་གཞན་མ་ཚང་མ་དེ་ནི་བསོད་ནམས་རྒྱ་ཆེན་མོ་བསགས་ཐུབ་ཅེས། གཞན་མ་འོ་ནི་ཡང་ཁ་ཅིག་ལ་སོགས་པ་དེ་ཟུག་གི་སྡིག་པ་བསགས་ན་ཀ་ཏོ། དེ་ནི་ཁ་སྡིག་ལག་སྡིག་སྣ་ཚོགས་དེ་ནི་བསྟེན་ཏེ་ཁོང་བསྟེན་ཏེ་དེ་ནི་བསགས་ན་ནི་དེ་སྟེང་ནས་ཡང་སྡིག་པ་མང་པོ་བསགས་ཅེས་སི་ ནི་རང་ལ་སྡིག་པ་ཕོག་ཅེས་གཞན་མི་རྒྱུད་ལའང་དེ་ཙོགས་ཉེས་པ་སྡིག་པ་མང་པོ་ཕོག་ཅེས་སི་འཇིགས་པ་ཡོད་ཀྱག། དེ་བས་ད་ང་དང་ཡིན། སོ་འཁྲུ་ཁན་ནི་དེ་ནི་སོ་ཤིང་། སྔོན་མ་ཡིན་ན་དག་ས་ང་དང་ཊུཐ་བྷ་རུཤ་དེ་ཟུག་མེད་པ་ནོག་ལེ། དེ་མེད་པ་སང་དེ་ནི་སོ་ཤིང་ཞུས་ཏེ་དེ་ནི་ཤིང་ན་མཉམ་པོ་སོ་འཁྲུ་ཅེས་དེ་ཟུག་ཡོང་ནོག། དེ་ནི་དེ་སོ་ཤིང་ཀུན་གང་བྱུང་མང་བྱུང་ང་དེ་ནི་འཕང་ཅེས། དེ་ན་ཙོགས་ལ་ང་དང་མཆིལ་མ་ཁའི་ནང་ཡོད་ཁན་ནི་དེ་ནི་མཆིལ་མ་སྣབས་དང་ཁ་ལུད་ལ་སོགས་པ་དེ་ཚང་མ་དེ་ནི་ཁ་ལུད་ཚང་མའམ་ལོ་དག་ཟེར་ན་ལེགས་ནི་སྣབས་དང་ལུད་པ་དེ་ནི་ཞི་དུག་སོགས་དེ་ཚོ་དེ་ནི་བཙོག་པོ་ཚང་མ་ལེ། དེ་ནི་བླ་མ་བཞུགས་སའི་མདུན། དེ་ན་ཙོགས་ལ་ལྷ་ཁང་། དེ་ན་ཙོགས་ལ་ལེ་དེ་ནི་མི་སུ་དང་སུའི་འདུག་སའི་དེ་ནི་མདུན་ལམ་དེ་ཙོགས་དེ་ནི་ཇ་ཀ་རུ་དེ་ནི་འཕང་ན་དེ་ཚང་མ་རེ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 ་དེ་ནི་མཐོང་ས་མེད་པན་བཅོས་ཏེ་མ་གང་བྱུང་མང་བྱུང་མ་འཕང་ལེ། དེ་ནི་ད་དང་དེ་ནི་ང་དང་པེ་པར་བདེ་མོ་ཡོད་དེ་ནོག། དེ་ན་ཙོགས་ལ་ལེ་དེ་ནི་ད་ཐབས་མཁས་པ་བཅོས་ཏེ་དེ་ནི་ཡོང་ཡོང་ནོག། ང་དང་ལུས་ཁོ་མི་གཙང་བ་ཡིན་ཁན་ནི་བཅོས་ཏེ་དེ་ཟུག་ཡོང་ནོག་པ། དེ་ཀུན་འཕང་ཟ་ན་དེ་ནི་མི་མཐོང་ས་མེད་ཁན་ནི་བདེ་མོ་བཅོས་ཏེ་འཕངས་ཏེ་མི་དེ་ནི་བཙོག་པ་ཆ་ཅེས་མེད་ཁན་དེ་ཟུག་བཅོ་དགོས་ཤེས་ཡིན་མ་གཏོགས་པས་དེ་ནི་ང་དང་ཐང་ཁ་འཕང་དགོས་ཤེས་ཡིན་ན་དེ་བ་སོང་མ་དེ་ནི་ས་ཙོགས་བཀབ་སྟེ་དེ་ནི་མི་མཐོང་རྒྱུ་མེད་ཁན་བཅོ་དགོས་ཤེས། འོ་ད་དེ་ཟུག་ཟེར་དགོས་ཤེས་མ་ཁག་ཅན་ཡིན་ནོག་མ་ལོ། དེ་ན་ནང་བཞིན། གཅི་ལ་སོགས་པའང་ལོངས་སྤྱོད་པས་གསུངས་ཏེ། གཅི་བ་ཟེར་ཏེ་ད་གཅི་བ་ཟེར་ན་ང་དང་ད་ཆབ་གསང་ནང་དེ་ནི་ད་མི་གཙང་བ་དེ་ཟུག་ཡོད་ནའང་ད་དེ་བསལ་དགོས་ཤེས་ཡོད་ནའང་ལ་དེ་ནི་སྟེའུ་ནང་ད་ང་དང་ཐང་ཅིག་ཙོགས་ཤིག་དེ་ཟུག་བ་དེ་ནི་སྐྱོད་དེ་སྐབས་ན་སྐོར་ཙོགས་སྐྱོད་ད་འགྲོ་དེ་ཟུག་དེ་སྐབས་ལ་དེ་ནི་དེ་ཟུག་ཡོང་ཤེས་ཅེས་ཟེར་ནོག། དེའང་དེ་ནི་ཡང་ཆུ་ལ་སོགས་པ། དེ་ནི་མིའི་ལོངས་སྤྱོད་ཟེར་ན་དེ་ན་ཙོགས་ལ་ལེ་དེ་ནི་སྤང་ཐང་བདེ་མོ་མི་ཚང་མ་སྐྱིད་སྐྱིད་དང་ས་དེ་ཟུག་དང་སྤང་ཐང་ཁི་ཐོག་དེ་ཟུག་དེ་ནི་ཚང་མ་དེ་ནི་དངོས་ཁྲོད་ལ་སལ་ཆོག་མ་ནོག་ཟེར། དེ་ཚོ་ང་དང་དགེ་ཚུལ་སློང་ཚང་མ་ལ་དེ་ནི་སངས་རྒྱས་བཀའ་དྲིན་ཅན་ནི་དེ་ནི་གཙང་དབེན་ཁྲོད་དུ་བཤང་གཅི་དོར་མི་བྱ་གསུངས་ཏེ་གསུངས་ཏེ་ཡོང་འདུག་ཨ་ལེ། འོ་ད་དེ་ཚོ་དེ་ནི་གསུངས་ཏེ་ཡོད་མཁན་ཀུན་ང་དང་ཡིན། དེ་ནི་མཛད་དགོས་ཤེས། སྲུང་དགོས་ཤེས་མ་ཁག་ཅན་ཡིན་ནོག། ཡང་ཕྱོགས་ཚང་མ་དེ་ནི་ངོ་ཐང་ཡིན་ན་དེ་ནི་གཙང་དབེན་དུར་ཁྲོད་ལ་དེ་ནི་མི་སལ་ཀ་མེད་ཆ་ན་ས་ན་ཆོག་ཅེས་ཡིན་མ་གཏོགས་ཏེ་དེ་ནི་རྩྭ་དེ་ཟུག་ཡང་ཐང་དེ་ཟུག་སྐྱེ་ས་ཡོད་དེ་འཇིག་དང་དེ་ནི་གཙང་དབེན་པོ་དང་ཐང་བདེ་མོ་དང་དེ་ནི་མིའི་འདུག་སའི་གནས་དེ་ཟུག་གི་ཇག་གི་ཁ་དེ་ནི་བཤང་གཅི་ལ་སོགས་པ་དེ་ཟུག་མ་ནི་སལ་ཆོག་མ་ནོག། ལྷག་པར་དུ་དེ་ནི་སྐུ་གསུང་ཐུགས་རྟེན་ཡོད་ས་འོ་ད་དེ་ཟུག་གི་རིགས་ཀུན་ལ་དེ་ནི་མི་གཙང་བ་ཕོག་ན་ཉེས་པ་ཆེན་མོ་བསགས་ཏེ་ཟེར་ནོག་ལེ། འོ་ད་དེ་ཚོ་དེ་ནི་བཤང་གཅི་ལ་སོགས་པ་དོར་ཙ་ན་ནི་དེ་ཟུག་བ་ནི་ཚུལ་ཁྲིམས་རྒྱལ་ལ་བརྗོད་དེ་སྲུང་དགོས་ཤེས་ཁག་ཅན་ཡིན་ནོག་གསུངས་ཏེ་ནོག་ཡ་ལེ། ཆུ་དང་གནས་ཐང་དང་དེ་ཟུག་དེ་ནི་སྤང་ལ་སོགས་པའི་གནས་སུ་ནི་སལ་ཆོག་མ་ནོག། དེ་ན་ནང་བཞིན་ལ་ལས་དེ་ནི་ད་ཁ་བཀང་བ་དང་སྒྲ་བཅས་དང་། ཁ་གདངས་ནས་ནི་བཟའ་མི་བྱ་གསུངས་པ་ནི་ཅི་གསུངས་ཏེ་ནོག། ད་འདོན་ཐང་འདོན་ཟ་ན། འདོན་ཐང་འདོན་ཚུལ་ཡན་ཆད་དང་ཡིན་ན་ཞིབ་གསལ་ཅོས་ཏེ་གསུངས་ཏེ་འདུག་ཨ་ལེ། ཁ་ཅིག་མ་ཁ་ཁམ་བུར་སྣམ་བུར་བཀང་སྟེ་ཁ་གདངས་ཏེ་དེ་ནི་འདྲ་མི་འདྲ་ཅོས་ཏེ་ཟ་མཁན་ཡང་བཟོ་ཡོང་ནོག། ཡང་ཁ་ཅིག་གིས་དེ་ནི་ཁའི་ནང་ཀ་འདྲ་ཟེར་ཏེ་ལ་ཁྲག་ཁྲག་ཟེར་ཏེ་ཁའི་ནང་མ་ཚོགས་པ་ཁམ་བུ་ཆེན་མོ་ཡང་ཅོས། འོ་ད་དེ་ན་ནང་བཞིན་ལ་དེ་ནི་ཁ་ཅིག་ཐག་རིང་ནས་སླེབས་མ་ཚར་ར་ལས་མ་ན་ཁ་གདངས་ཏེ་ཁྱོང་ཅོས། དེ་ཟུག་གི་དེ་ནི་མ་ཅག་ཅག་ཧུ་ཧུ་ཚ། དེ་ནི་ཚན་ཏེ་ཡོད་ན་ཧུ་ཧུ་ཟེར་ར་ཙོགས། དེ་ནི་ཅིག་ངན་མོ་ཡོད་ན་ཅག་ཅག་ཟེར་ར་ཙོགས། ད་དེ་ཙོགས་དེ་ནི་འདྲ་འདྲ་མི་འདྲ། དེ་ནི་དེ་ཟུག་གི་དེ་ནི་རིགས་ཚང་མ་དེ་ནི་མཛད་ཆོག་མ་ནོག། ང་འདོན་ཐང་འདོན་ན་དེ་ནི་མ་ཐུན་མང་ན་དེ་ནི་ཐི་ལི་ཚང་མ་ཇག་ཇག་ཟེར་ཏེ་ཕོག་མ་བཅུག། དེ་ན་ཙོགས་ལ་ལས་དེ་ནི་ཁ་བཀང་སྟེ་མ་འདོན། ཧ་ཅང་ཁམ་བུ་ཆེན་མོ་ནང་དེ་ཟུག་མ་མཛད། ཁ་མ་ཁར་ཇི་མ་ལེབ་གོང་ལ་ཁ་གདངས་ཏེ་མ་ཁྱེར། འོ་ད་དེ་ཙོགས་དེ་ནི་ཟ་སྟངས་ཟ་ཚུལ་ཚང་མ། ཨ་མའི་དེ་ནི་ཕྲུ་གུ་ལྷབ་པ་ཙོགས་ལ་ལས་བྱང་ཆུབ་སེམས་དཔའ་ཞི་བ་ལྷས་ང་དང་ཚང་མ་ལ་ཞིབ་གསལ་ཅོས་ཏེ་གསུང་བ་མཛད་དེ་འདུག་ཨ་ལེ། འོ་ད་དེ་ཚང་མ་ཡང་ནས་ཡང་དུ་བསམ་སྟེ་ཡང་ནས་ཡང་དུ་ལག་ལེན་མཛད་དགོས་ཤེས་པོ་མ་ཁག་ཅན་ཡིན་ནོག། ཁ་བཀང་བ་དང་སྒྲ་ཅེས་དང་ཟེར། སྒྲ་ཟེར་ན་ནི་དེ་ནི་ང་དང་ཚ་བ་ལ་ཕུ་ཕུ་ངར་བ་ལ་ཆག་ཆག་དེ་ནི་སྐྱུར་བ་ལ་ཙུག་ཙུག་ཟེར་ཏེ་ལེ་དེ་ཟུག་གི་ང་དང་དེ་ནི་ཁ་གདངས་སེ་ཟ་ཅེས་དེ་ཙོགས་དེ་ནི་ལྷེབ་ལོང་མེད་པ་དེ་ནི་ཐག་རིང་ནས་ཟ་ཙོགས་དེ་ནི་ཁམ་བུར་ནམ་བུར་ཡག་སེ་ཟ་ཙོགས་དེ་ཟུག་ཟ་ཆོག་ཅེས་མ་ནོག། བཟའ་བར་མི་བྱའོ་གསུངས་ཏེ། འོ་ད་དེ་ནི་ཁ་ཡིན་ན་འགྲེལ་པའི་ནང་ཁ་འཁྲུ་བའི་ཚེ་སོ་ཤིང་དང་ནི་མཆིལ་མ་དག། དོར་བ་ན་ནི་ས་ལ་སོགས་པ་དགབ་པར་བྱ་ཞིང་། བཤང་གཅི་དང་སྣབས་ལ་སོགས་པ་ཐུན་མོང་དུ་ལོངས་སྤྱོད་པའི་ཆུ་དང་ཐང་ལ་དོར་བ། ལྷ་ལ་སོགས་པས་སྨད་པར་འགྱུར་བ། ད་དེ་ཙོགས་སེ་ནི་ང་དང་སྤྱོད་ལམ་མ་དག་པར་གྱུར་ན་དེ་ནི་ང་དང་དཀར་ཕྱོགས་སྐྱོང་བའི་ལྷ་དང་སྲུང་མ་ཚང་མས་ཐུགས་ཁྲེལ་ལ་ནོག། དེ་ཚོ་དེ་ནི་ཇོ་བོ་ས་མ་ནོག། མི་ཡི་ད་ཁྲེལ་ད་ཁྲེལ་ལྷ་ཚང་མས་ཁྲེལ་ཅེས་ཟེར་ནོག། ད་འདོན་ཐང་འདོན་ཙ་ནའང་དེ་ནི་ཁ་གང་སྟེ་མི་འདོན་ཅེས་ཅག་ཅག་ཕུ་ཕུ་ལ་སོགས་པ་དེ་ཟུག་མི་མཛད་ཅེས། དེ་ནི་སྒྲ་ཆེན་མོ་ཁའི་ནང་དེ་ནི་སྐད་སྒྲ་བིང་བཅུག་ཅེས་དང་། དེ་ནི་ཡང་ང་དང་ཐུན་མོང་ནང་དེ་ནི་ཐ་གི་ཐུག་བཅུག་སྟེ་འཇག་འཇག་ཟེར་བཅུག་ཅེས་སོགས། ད་དེ་ཟུག་གི་རིགས་ཚང་མ་ཆོག་ཆོག་པ་མ་ནོག། དེ་ནི་ཡང་ཧ་ཕ་ཅང་ཁ་གདངས་ཏེ་དེ་ནི་མ་ཁ་ཞིག་མ་ལེབ་གོང་ནས་ཁ་གདངས་ཏེ་ཟ་ཅེས་སོགས། ཡིན་ན་ཙོགས་ལ་ཁ་ཕོར་ནམ་བུར་ཡང་སེ་ཟ་ཅེས་སོགས་དེ་ཟུག་ཆོག་མ་ནོག་གསུངས་ས། དེ་ན་དག་ས་ངས་ཞུས་མཁན་པོ་ཙོགས་ཡིན་ནོག་ཡ་ལེ། ད་དེ་སྟིང་པོ་ན་དེ་ནི་ང་དང་འདུག་སྟངས་འདུག་ཚུལ་གོ། ང་དང་ཚང་མས་དེ་ནི་བཞུགས་ཟ་ན་ག་ཟུག་བ་བཞུགས་དགོས་ཟེར། འོ་ད་དེའོ་ཡང་ཞིབ་གསལ་ཅོས་ཏེ་ག་གསུངས་ཏེ་ནོག་ཡ་ལེ། རྐང་པ་བརྐྱངས་ཏེ་མི་འདུག་ཅིང་། ལག་པ་མཉམ་པར་མི་མཉེའོ། བཞོན་པ་མལ་སྟན་གནས་དག་ཏུ། བུད་མེད་གཞན་དང་གཅིག་མི་བྱ། འཇིག་རྟེན་མ་དད་གྱུར་པ་ཀུན། མཐོང་དང་འདྲིས་ཏེ་སྤང་བར་བྱ། གསུངས་ཏེ་ལེ། འོ་ད་ང་དང་གཟིམ་ཁང་ན་བཞུགས་པའི་ནང་འདྲ། རང་ཁང་པའི་ནང་འདུག་སྟེ་ནང་འདྲ། དེ་ནི་མི་དེ་འདུག་སྟེ་ནང་འདྲ། དེ་དུས་ལ་ལེ་དེ་ནི་རྐང་པ་གཉིས་ཀ་བརྐྱངས་ཏེ་འདུག་ཅེས་མ་ནོག། ད་དང་དེ་ནི་ང་དང་དེ་ནི་རྒྱ་གར་རི་ཁྲིམས་བཅོས་ཏེ་ལེ་དེ་ནི་རྐང་པ་བརྐྱངས་ཏེ་དེ་ནི་འདུག་ཅེས་དེ་ཟུག་མང་པོ་ཡོང་འདུག་ཨ་ལེ། དེ་ནི་ད་ཕུན་ཚོགས་མ་ནི། ཕུན་ཚོགས་རྒྱལ་ལ་མ་ཤེས་པ་དེ་ནི་ཆོས་ཤེས་ས་ཚང་མ་ལ་སྐྱེས་ན་རྐང་པ་བརྐྱངས་ཏེ་འདུག་ཅེས། ད་དང་དེ་ནི་ང་དང་གཞོན་ནུ་ཚང་མ་དེ་ཟུག་མང་པོ་ཡོང་འདུག་ཨ་ལེ། གཞོན་སྐྱེས་ཚང་མ་དེ་ནི་རྐང་པ་བརྐྱངས་ཏེ་དེ་ནི་ཆོས་ཞུ་ས་ཚང་མ་འདུ་ཁང་ཚང་མའི་ནང་རྐང་པ་གྱེན་ལ་བརྐྱངས་ཏེ་འདུག་ཅེས། འོ་ད་དེ་ཙོགས་དེ་ནི་འདྲ་མི་འདྲ་མང་པོ་ཞིག་ཡོང་ནོག། འོ་ད་དེ་ཙོགས་དེ་ནི་རིགས་ཀུན་ང་དང་མཛད་ཆོག་ཅེས་མ་ནོག་གསུངས་ཏེ་ནོག་ཡ་ལེ། རྐང་པ་བརྐྱངས་ཏེ་མི་འདུག་ཅིང་། ལག་པ་མཉམ་པར་མི་མཉེའོ། དེ་ནི་དེ་ན་ཙོགས་ལ་ལེ་དེ་ནི་ང་དང་ལག་པ་འཁྲུ་ཟ་ན་ལེ། དེ་ནི་ལག་པ་ཡང་བདེ་མོ་བཅུག་སྟེ་རེ་རེ་རང་རེ་རེ་དེ་ནི་གཡས་ཕྱོགས་གཡས་ཕྱོགས་འཁྲུ་གཡོན་ཕྱོགས་གཡོན་ཕྱོགས་འཁྲུ་དེ་མ་ནི་རྐང་པ་གཉིས་ལག་པ་གཉིས་ཀ་མཉམ་པོ་མཉམ་པོ་མཉེས་ཏེ་ལེ་ཆུ་ག་རུ་འཐོར་ན་འཐོར། དེ་ནི་ཆུ་བཙོག་པོ་ཚང་མ་གང་བྱུང་མང་བྱུང་འཐོར་བཅུག་སྟེ་ལེ་དེ་ཚོ་འཁྲུ་ན་དེ་བོ་དེ་ནི་འགྲིག་ཅེས་མ་ནོག་མ་ནོག། ལག་པ་འཁྲུ་ན་འཁྲུ་ཚུལ་བདེ་མོ་ཞིག་བཅོས་ཏེ་འཁྲུ་དགོས་ཤེས། འོ་ད་དེ་བོ་མ་ཁག་ཅན་ཡིན་ནོག་གསུངས་ཏེ་ནོག་ཡ་ལེ། འོ་ད་དེ་ནས་ཙོགས་ལ་ད་དག་ས་ལག་པ་མཉམ་པར་མི་མཉེའོ་གསུངས་མཁན་པོ་ད་ལག་པ་འཁྲུ་ཟ་ནང་ལ་དེ་ནི་ལག་པ་མཉམ་པོ་མཉེས་ཏེ་དེ་ནི་ད་དེ་ཚོ་བ་དེ་ནི་ཆུ་གང་བྱུང་མང་བྱུང་འཐོར་བཅུག་སྟེ་གང་བྱུང་གར་ས་ཚང་མ་ལ་འཐོར་མ་བཅུག་པ། དེ་ནི་ལག་པ་གཡས་གཡོན་གཉིས་ཀ་དེ་ནི་ཀུ་ལེ་ལ་བདེ་མོ་བཅོས་ཏེ་བཏགས་བཅུག་སྟེ་ཡང་མ་བཏགས་པ་བོར་བཏང་ན་འགྲིག་ཅེས། དག་མོ་འཁྲུ་དགོས་ས་ནོག། དག་མོ་འཁྲུ་ཟ་ན་ཆུ་ནི་གཞན་མ་འོན་ལ་མ་འཁྲུ་མ་ཚང་མ་འཐོར་མ་བཅུག་པ་བདེ་མོ་བཅོས་ཏེ་དེ་ནི་ལག་པ་རེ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 ་དེ་ནི་གཡས་ཕྱོགས་པོ་འཁྲུ་ཟ་ན་གཡོན་མ་ཁུར་ཏེ་རྒྱལ་ལ་བཅོས་ཏེ་འཁྲུས། དེ་ནི་གཡོན་ཕྱོགས་པོ་འཁྲུ་ཟ་ན་དེ་ནི་ཡང་གཡས་པ་ཁུར་ཏེ་རྒྱལ་ལ་བཅོས་ཏེ་བརྡར་བཏང་ཅེས་མ་གཏོགས་གཉིས་ཀ་མཉམ་པོ་སྐོར་སྐོར་ཟ་ཡང་དེ་ནི་ཆུ་གང་བྱུང་མང་བྱུང་འཐོར་བཅུག་ན་དེ་ནི་དེ་འོ་ནི་འགྲིག་ཅེས་མ་ནོག་གསུངས་ཏེ་འདྲ་ན་ལེ། དེ་ན་ཙོགས་ལ་ལ་དེ་ནི་བཞོན་པ་མལ་སྟན་གནས་དག་ཏུ། བུད་མེད་གཞན་དང་གཅིག་མི་བྱ་གསུངས་ཏེ། འོ་ད་དེ་ནི་རྟ་ལ་སོགས་པ་དེ་ནི་བཞོན་ཏེ་སྐྱོད་ད་ན་དེ་ན་ཙོགས་ལ་ང་དང་རིག་ཤ་ཙོགས། འོ་ད་དེ་ཟུག་ག་དེ་ནི་ང་དང་བཞོན་ཏེ་ཆ་ཟ་ན་ལེ། དེ་ན་ནང་བཞིན་དེ་ནི་གནས་ཁང་དེ་ནི་དབེན་པ་དེ་ཟུག་ཡང་མི་མེད་ས་དེ་ཟུག་ཡིན་ན། ཁང་པའང་ཡིན་ན། ད་རབ་ཏུ་བྱུང་བ་ཞིག་ཡིན་ན། དེ་ནས་རང་གཉེན་ཚན་མ་ཡིན་པའི་དེ་ནས་སྤོ་མོ་ན་མཉམ་པོ་དེ་ནས་སྟན་གཅིག་གཅིག་ག་འདུག་སྟེ། དེ་ན་ཙོགས་ལ་རྟ་གཅིག་གཅིག་ག་ཞོན་ཏེ་ཆ་ཅེས། རིག་ཤ་གཅིག་གཅིག་ག་རིག་སྟེ་ཆ་ཅེས། ཁོ་རང་གཉིས་ཀ་མཉམ་པོ་མཉམ་པོ་འགྲུལ་འདུག་ཟེར་ཏེ་ཡང་མིའི་སྐུར་བ་བཏབ་ཅེས་ཡིན་ནོག་ཨ་ལེ། སྐྱོན་མེད་ནའང་དེ་ནི་གཞན་མའི་མ་དད་པ་གྱུར་ཏེ་སྐུར་བ་བཏབ་ཅེས་ཡིན་ནོག། འོ་ད་དེ་ཙོགས་ཀུན་ཅོ་ཆོག་མ་ནོག་གསུངས་ཏེ། རྐུན་མས་གཞན་དང་གཅིག་མི་བྱ་གསུངས་ཏེ། དོན་དུ་ད་མདོར་བསྡུས་ཏེ་ཁྱོང་ན་འཇིག་རྟེན་མ་དད་གྱུར་པ་ཀུན། མཐོང་དང་འདྲིས་ཏེ་སྤང་བར་བྱ་གསུངས་ཏེ། ད་མདོར་བསྡུས་ཏེ་ང་དང་ཞུས་བཏང་ན་ཀ་ཏོ། དེ་ནས་གཙོ་བོ་དེ་ནི་འཇིག་རྟེན་ཡང་མ་ནི་ལ་སེམས་ཅན་གཞན་མ་ཚང་མ་མི་མང་ཚང་མས་དེ་ནི་སེམས་མ་དགའ་བའི་སེམས་དང་མ་དད་པའི་སེམས་དེ་ཟུག་འགྱུར་ཅེས་སི་རིགས་ཀྱི་སྤྱོད་པ་ངན་པ་ཀུན། དེ་ནི་ཙམ་ཐུབ་ཅི་ཉན་གང་ཉན་བཅོས་ཏེ་རང་གིས་མཐོང་མཁན་ཀུན་རང་གིས་སྤང་ཅི་ཐུབ་བཅོས་ཏེ་སྤངས། དེ་ནི་ད་རང་གིས་མཐོང་ཅེས་མེད་མཁན་ཀུན། དེ་ནི་ངས་དེ་ནི་ནོར་འཁྲུལ་བཅོ་བ་མི་འདུག་ཟེར་ཏེ་གཞན་མ་ཀུན་ལ་དྲིས་ཏེ་ལེ། དེ་ནི་མཁས་པ་རྒྱུས་ཡོད་མཁན་དེ་ནི་སློབ་སྦྱོང་དེ་ནི་བརྩོན་ཅི་ཟེར་ནོག་སློབ་པ་སློབ་གཉེར་ལ་དེ་ནི་བརྩོན་འགྲུས་ཡོད་མཁན་དེ་ཀུན་ལ་དེ་ནི་ངའི་སྤྱོད་ལམ་ངན་པ་བཅོ་བ་མི་འདུག་ག། ངའི་འགྲུལ་བཟོ་འགྲིག་འདུག་ག། ངའི་འདུག་བཟོ་འགྲིག་འདུག་ག། དེ་ནི་ངའི་གལ་ཏི་བཅོ་བ་མི་འདུག་ག་ཟེར་ཏེ་དྲིས་ཏེ། འཇིག་རྟེན་མ་དད་གྱུར་པ་ཀུན། མཐོང་དང་འདྲིས་ཏེ་སྤང་བར་བྱ། གསུངས་ཏེ། ད་དེ་མ་ཞལ་གདམས་ཟབ་མོ་འདུག་ག་ལེ། ང་དང་མདང་ངུན་ལ་ཟེར་ཞུས་སོང་། ད་སང་ངུན་ལ་ང་དང་དེ་ནི་ཅིག་ཟ་ཚུལ་འཐུང་ཚུལ་འདུག་ཚུལ་མང་པོ་ཞུས་ཏེ་ནོག་པ། དོན་དུ་དེ་ནི་ང་དང་གཞན་མའི་དེ་ནི་སེམས་མ་དགའ་བ་ཡོད་ཅེས་དང་གཞན་མའི་སྐུར་བ་བཏབ་ཅེས་ལ་འགྱུར་ར་ཡིན་ན། འོ་ད་དེ་ཀུན་མ་ནི་འགྲིག་ཅེས་མ་ནོག། འོ་ད་མཐོང་དང་འདྲིས་ཏེ་སྤང་བར་བྱ་གསུངས་ཏེ་ལེ། འོ་ད་དེ་ནི་འདྲེ་ལྷ་བའང་ཡང་ཡིན་ཅེ་ན་གཟིགས་ས་མཛད་ན། ཁྲི་ལ་སོགས་པ་ལ་འདུག་པ་ན་སོགས་ད་ང་དང་ཆར་པ་ཙོགས་དེ་ཟུག་ག་འདུག་ཟ་ན་ལེ། རྐང་པ་བརྐྱངས་ཏེ་མ་འདུག་ཤིག་མོལ་ལ་ནོག། རྐང་པ་མངས་ཏེ་བརྐྱངས་ཏེ་བཏགས་ཏེ་དེ་ཟུག་འདུག་ན་དེ་ནི་འགྲིག་ཅེས་མ་ནོག། འོ་ད་དེ་ཙོགས་དེ་ནི་རྐང་པ་བརྐྱངས་ཏེ་མི་འདུག་ཅེས། དེ་ནི་ཤེས་ཀ་འདུག་ནའང་ལེ་དེ་རིང་ལ་ངས་ཞུས་མཁན་ནང་བཞིན་ལ་ལེ། དེ་ནི་རྐང་པའི་ཕུ་བ་དེ་ནི་སྐུ་གསུང་ཐུགས་རྟེན་ཡོད་ས་འོ་ན་རྐང་པ་བརྐྱངས་ཏེ་འདུག་ཅེས་མ་ནོག་གསུངས། ད་ལགས་པའི་ཁྲི་མ་དེ་ནི་ང་དང་སྐྱིལ་ཀྲུང་བཅོས་ཏེ་འདུག་ཅེས། ང་དང་གྲུ་བཞི་བཅོས་ཏེ་འདུག་ཅེས། པང་བཅོས་ཏེ་འདུག་ཟེར་ཏེ་ང་དང་ཕྲུ་གུ་ཆུང་ངུ་ཕར་ལ་ལྷབ་བ་ནོག་ལེ། འོ་ད་དེ་བོ་ང་དང་ཡ་རབས་སི་སྤྱོད་པ་ང་དང་ལགས་སེ་ན་མ་བཟང་པོ་ཞིག་ཡིན་ནོག། དེ་ཙོགས་དེ་ནི་འདུག་དང་འདུག་ཚུལ་བོ་ཉམས་མ་བཅུག་པ། ཡང་ཡང་མཛད་ན་མ་ཆོས་དང་མཐུན་པའི་དེ་ནི་འདུག་ཚུལ། དེ་ན་ཙོགས་ལ་ལག་པ་གཉིས་ཀ་དུས་གཅིག་ག་དེ་ནི་མཉམ་པ་མི་ཉལ་ཅེས་ད་དག་སང་ནས་ཞུས་མཁན་ནང་བཞིན་ཡིན་ནོག། རིམ་གྱིས་ཉལ་བ་ལ་ཉེས་པ་མེད་དོ། རིམ་གྱིས་ཚིར་ཚིར་བཅོས་ཏེ་དེ་ནི་ལག་པ་བཏགས་བཅུག་སྟེ་གཡོན་མ་ཁྲུས་ཟ་ན་གཡས་པ་ཁུར་ཏེ་ཁྲུས། དེ་ནི་གཡས་པ་ཁྲུས་ཟ་ན་གཡོན་མ་ཁུར་ཏེ་ཁྲུས་ཏེ་ན་ཆུ་དེ་ངོ་ཡང་ངོ་དེ་ནི་ཁྲུས་མ་ཚང་མ་འཐོར་མ་བཅུག་པ་ཁྲུས་ཅེས་ལ་ཉེས་པ་མེད་ཀྱང་ནོག། གཙང་མ་ཁྲུས་དགོས་ཤེས་ཁག་ཅན་ཡིན་ནོག། ཡིན་ནའང་ནི་ཁྲུས་མ་བོ་གང་བྱུང་མང་བྱུང་འཐོར་བཅུག་སྟེ་ལེ་ཆུ་ཕི་ལོག་ག་བིང་བཅུག་སྟེ་རློན་པ་ཆག་ཆག་ཆ་བཅུག་ན་འགྲིག་ཅེས་མ་ནོག་མ་ལ་ནོག་ཡ་ལེ། ཡང་དེ་ན་ཙོགས་ལ་ད་དང་དེ་ནི་ང་དང་རིག་ཤ་ཙོགས་དེ་ནི་དེ་ཙོགས་ནི་སྐྱོད་ཟ་ན་ལེ། དེ་ནི་དེ་ན་ཙོགས་ལ་ལེ་མལ་སྟན་ནི་སྟན་ཅིག་ཅིག་བཅོས་ཏེ་དེ་ཙོགས་དེ་ནི་འདུག་ཟ་ན། དེ་ནི་ང་དང་ཡང་རབ་ཏུ་བྱུང་བ་ཞིག་ཡིན་ན་ལེ་དེ་ནི་སྤོ་མོ་ལ་མཉམ་པོ་དེ་ནི་འགྲུལ་དགོས་ས་མ་ནོག། ཁྱིམ་པ་ཞིག་ཡིན་ནའང་དེ་ནི་ཅིག་རང་གཉེན་ཉེ་འབྲེལ་དེ་ཟུག་ཡིན་ན་མ་གཏོགས་པས་དེ་ནི་དེ་ཚོ་མཉམ་པོ་ཆ་ཆོག་མ་ནོག། མ་ལ་མ་བསྟན་ན་ནི་དང་གཞན་གྱི་བུད་མེད་དང་ཁྱིམ་པའི་སེམས་པས་ཀྱང་ཉེ་དུ་མ་ཡིན་པའི་བུད་མེད་གཞན་དང་ལྷན་ཅིག་ཏུ་གནས་པར་མི་བྱའོ། མདོར་བསྡུ་ན་སྤྱོད་ལམ་གང་ལ་འཇིག་རྟེན་མ་དད་པར་གྱུར་པ་ཀུན་མངོན་སུམ་གྱིས་མཐོང་བ་དང་རང་གིས་མ་ཤེས་པ་ཡུལ་དུས་དེར་འདྲིས་ནས་སྤང་བར་བྱའོ། འོ་ད་རང་ཡིན་དེ་ནི་མ་ཤེས་མཁན་ཀུན་ན་འོ་ད་ཡུལ་དུས་གནས་སྐབས་དང་བསྟུན་ཏེ་ལེ་དེ་ནི་ཡུལ་ཁྲིམས་ནང་མཐུན་པ། འདུལ་བ་ཡུལ་ཁྲིམས་ནང་མཐུན་གསུངས་ཏེ་ང་དང་གསུངས་ཏེ་ཡོང་འདུག་ཨ་ལེ། འོ་ད་དེ་གསུང་མཛད་མཁན་ནང་བཞིན་དེ་ཡི་ཡུལ་ལི་ན་ཁྲིམས་ག་ཟུག་ཡོད་དེ་ནོག། བཟོ་སྟངས་ག་ཟུག་ཡོད་ཀྱག། འདུག་སྟངས་ག་ཟུག་ཡོད་ཀྱག། དེ་ཚང་མ་མ་ཤེས་ན་ཁྲེལ་བ་ཡིན་ནོག་ལ། དེ་ཚང་མ་ཤེས་བཅུག་སྟེ་དེ་ནི་མ་ཤེས་མཁན་ཀུན་དྲིས་ཏེ་དེ་ནི་ད་གཞན་མིའི་དེ་ནི་སྐུར་བ་བཏབ་ཅེས་སི་རིགས་ཀུན་སྤང་དགོས་ཤེས་མ་ཁག་ཅན་ཡིན་ནོག་གསུངས་ཏེ་ནོག། འོ་ད་དེ་ཙམ་ཞིག་དེ་ནི་དེ་རིང་དེ་ནི་ཞུས་ཏེ་ཡིན། དེ་བོ་དེ་ནི་ཐུགས་ཀྱི་ལ་བཞག་སྟེ་ཉེ་ཞ་ཚང་མས་ལག་ལེན་མཛད་ཅེས་ཞུ་ཅེས་ཡིན། ཐུགས་རྗེ་ཆེ།